ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܒܚܕܝܐ ܝܘܚ ܕܡܢܕܪܫ ܥܡܘܟܘܢ ܝܘܚ ܓܘ ܚܘܪܙܢ ܥܝܕܝܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܡܨܠܘܝܐ ܝܘܚ ܠܐܠܗܐ ܚܢܢܐ ܘܡܪܚܡܢܐ، ܕܦܫܛ ܝܡܝܢܗ ܩܕܝܫܬܐ، ܘܒܓܒܪܐ ܕܚܢܢܗ ܘܪ̈ܚܡܗ، ܡܬܡܙ ܠܒܪܝܬܐ ܡܢ ܕܐܗܐ ܡܪܥܐ ܡܙܕܝܢܐ ܘܡܡܝܬܢܐ، ܘܣܢܕ ܠܠܒܘ̈ܬܐ ܕܟܠܗ ܓܢܣܐ ܕܒܢܝ̈ܢܫܐ، ܘܝܗܒܠ ܠܗܘܢ ܠܒܐ ܘܡܩܘܝ ܠܗܘܢ ܘܚܝܠܢ ܠܗܘܢ ܓܘ ܗܝܡܢܘܬܐ، ܘܦܪܩ ܠܗܘܢ ܡܢ ܕܐܗܐ ܡܪܥܐ ܕܠܐ ܦܘܪܫܘܢܝܐ ܩܐ ܟܠܗ ܒܪܢܫܘܬܐ، ܘܦܪܝܫܐܝܬ ܩܐ ܟܠܗ ܥܡܐ ܡܫܝܚܝܐ، ܓܘܢܐܝܬ ܛܝܦܢ ܐܬܘܪܝܐ. ܐܡܝܢ. ܡܘܚܒ̈ܝ، ܓܘ ܚܠܩܬܢ ܕܐܕܝܘܡ ܒܬ ܗܡܙܡܚ ܩܬܘܟܘܢ ܒܘܬ ܥܐܕܐ ܩܕܝܫܐ ܕܣܘܠܩܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܠܫܡܝܐ. ܕܠܐ ܫܟ ܥܐܕܐ ܕܣܘܠܩܐ ܝܠܗ ܚܕ ܡܢ ܫܒܥܐ ܥܐܕܘ̈ܬܐ ܡܪܢܝ̈ܐ ܓܘ ܛܟܣܐ ܕܥܕܬܐ ܩܕܝܫܬܐ ܕܡܕܢܚܐ. ܘܫܢܬܐܝܬ ܟܐ ܢܦܠ ܒܝܘܡܐ ܕܚܡܫܒܫܒܐ ܘܒܫܒܘܥܐ ܐܚܪܝܐ ܐܫܬܐ ܕܩܝܡܬܐ ܡܪܢܝܬܐ. ܡܘܚܒ̈ܝ، ܡܢ ܩܕܡ ܩܝܡܬܐ، ܡܪܢ ܪܒܐ ܓܗ̈ܐ ܡܘܕܥܐ ܗܘܐ ܩܐ ܬܠܡܝ̈ܕܗ ܒܘܬ ܩܝܡܬܐ ܕܒܬ ܗܘܝܐ ܗܘܐ ܡܢ ܒܬܪ ܬܠܬܐ ܝܘܡܢ̈ܐ ܡܢ ܒܬܪ ܡܘܬܗ. ܐܝܢܐ ܡܢ ܒܬܪ ܩܝܡܬܐ، ܫܘܪܐ ܠܗ ܡܕܘܥܐ ܒܘܬ ܣܘܠܩܐ ܕܗܕܝܪܐ ܝܗܘܐ ܠܗܘܝܐ ܡܢ ܒܬܪ 40 ܝܘܡܢ̈ܐ ܕܡܢ ܒܬܪ ܩܝܡܬܗ. ܩܡܘܕܝ ܡܪܢ ܣܩܠܗ ܠܫܡܝܐ ܒܝܘܡܐ ܕ40 ܡܢ ܒܬܪ ܩܝܡܬܐ؟ ܚܕ ܒܘܩܪܐ ܝܠܗ ܕܟܠ ܚܕ ܟܐ ܒܩܪ ܠܗ. ܩܕܡܝܬܐ ܓܪܓ ܝܕܥܚ ܕܐܟܝ ܕܨܡ ܠܗ 40 ܝܘܡܢ̈ܐ ܩܡ ܚܕܘܬܐ ܠܙܪܥܐ ܐܢܫܝܐ، ܠܓܒܝܠܬܐ ܕܒܪܢܫܐ، ܗܝ ܕܟܐ ܦܝܫܐ ܟܡܝܠܬܐ ܓܘ ܡܪܒܥܐ ܕܝܡܐ ܡܢ ܒܬܪ 40 ܝܘܡܢ̈ܐ، ܝܥܢܝ ܟܠ ܚܕ ܝܘܡܐ ܕܨܘܡܐ ܕܨܡ ܠܗ ܡܪܢ، ܝܗܘܐ ܩܡ ܕܟܝܬܐ ܕܚܕ ܝܘܡܐ ܕܚܛܝܬܐ ܡܢ ܓܘ ܓܒܠܬܐ ܕܒܪܢܫܐ. ܘܐܗܐ ܒܕܩܬ ܕܡܨܝܬܘܢ ܚܙܝܬܘܢ ܠܗ ܓܘ ܡܐܡܪܐ ܕܥܠ ܚܕܒܫܒܐ ܬܪܝ ܕܨܘܡܐ، ܓܘ ܟܬܒܐ ܕܘܪܕܐ ܒܝܕ ܡܠܦܢܐ ܡܫܡܗܐ ܓܝܘܪܓܝܣ ܘܪܕܐ. ܗܕܟܐ، ܩܐ 40 ܝܘܡܢ̈ܐ ܡܢ ܒܬܪ ܩܝܡܬܐ، ܡܚܘܕܬ ܠܗ ܘܕܘܟܝ ܠܗ ܘܬܘܪܣܝ ܠܗ ܐܘܦ ܪܥܝܢܐ ܕܬܠܡܝ̈ܕܐ ܡܢ ܕܘܒܪܘܝܬ̈ܐ، ܝܥܢܝ ܫܟܘܝܬ̈ܐ ܕܥܒܝܪܐ ܝܗܘܘ ܓܘܝܗܝ ܒܘܬ ܩܝܡܬܐ، ܩܡ ܗܕܪܬܗ ܩܐ ܒܢܝܢܐ ܕܥܕܬܐ. ܘܟܕ ܓܘ 40 ܝܘܡܢ̈ܐ ܡܫܪܘܪܐ ܝܗܘܐ ܩܬܝܗܝ ܒܘܬ ܩܝܡܬܗ ܦܓܪܢܝܬܐ ܘܒܝܗܒܐ ܠܒܐ ܘܚܠܘܢܐ. ܘܕܐܟܝ ܕܢܫܪܐ ܟܐ ܡܠܦ ܠܙܝܘ ܦܪܚܬܐ، ܗܕܟܐ ܡܠܘܦܐ ܗܘܐ ܩܕ ܐܝܡܢ ܕܓܪܘܣܝ ܓܘ ܗܝܡܢܘܬܐ، ܦܪܚܝ ܘܐܣܩܝ ܘܡܛܝ ܠܟܣܠܗ. ܚܕܟܡܐ ܡܢ ܐܒܗ̈ܬܐ ܒܐܡܪܐ ܝܢܐ ܢܫܪܐ 40 ܝܘܡܢ̈ܐ ܟܐ ܗܘܐ ܡܠܘܦܐ ܠܙܝܘ ܐܘܪܚܐ ܕܦܪܚܐ. ܐܡܝܪܗ ܡܪܢ ܩܐ ܡܪܝܡ ܡܓܕܠܝܬܐ: ܠܐ ܕܩܪܬ ܒܝܝ، ܣܒܒ ܗܫ ܠܐ ܝܘܢ ܣܝܩܐ ܟܣ ܒܒܐ. ܐܝܢܐ ܣܝ ܠܟܣ ܐܚܘܢܘ̈ܬܝ ܘܡܘܪ ܐܠܝܗܝ: ܒܐܣܩܐ ܝܘܢ ܠܟܣ ܒܒܝ ܘܒܒܘܟܘܢ ܘܐܠܗܝ ܘܐܠܗܘܟܘܢ. ܝܘܚܢܢ 20، ܓܪܓܐ ܕ17. ܐܗܐ ܣܘܠܩܐ ܝܗܘܐ ܣܘܠܩܐ ܕܦܓܪܐ ܘܠܐ ܕܐܠܗܘܬܐ. ܣܒܒ ܐܠܗܘܬܐ ܠܐ ܐܣܩܐ ܘܨܠܝܐ ܘܠܐ ܡܫܢܝܐ ܡܢ ܕܘܟܐ ܠܕܘܟܐ، ܒܟܠ ܕܘܟܐ ܝܠܗ، ܣܒܒ ܐܠܗܘܬܐ ܠܝܬ ܠܗ ܩܝܣ. ܐܦܢ ܣܘܠܩܐ ܕܦܓܪܐ ܝܗܘܐ، ܐܝܢܐ ܠܐ ܝܗܘܐ ܦܪܝܫܐ ܡܢ ܐܠܗܘܬܐ ܐܘܦ ܚܕ ܪܦܦܐ. ܡܪܢ ܓܘ ܣܘܠܩܗ ܠܫܡܝܐ ܠܐ ܩܡ ܫܒܩ ܠܢ ܒܢܘܫܢ. ܝܥܢܝ ܐܦܢ ܕܣܝܩ ܠܗ، ܠܐ ܝܗܘܐ ܫܒܝܩܢ ܒܢܘܫܢ. ܣܒܒ ܒܦܘܡܗ ܩܕܝܫܐ ܐܡܝܪܗ: ܗܐ ܐܢܐ ܥܡܘܟܘܢ ܝܘܢ ܟܠܝܗܝ ܝܘܡܢ̈ܐ ܗܠ ܬܝܡܐ ܕܥܠܡܐ. ܡܬܝ 28، ܓܪܓܐ ܕ20. ܘܡܢܕܪܫ ܐܡܝܪܗ: ܐܝܟܐ ܕܬܪܝ ܝܢ ܕܬܠܬܐ ܓܡܝܥܐ ܝܢܐ ܒܫܡܝ، ܬܡܐ ܝܘܢ ܒܓܘܝܗܝ. ܡܬܝ 18، ܓܪܓܐ ܕ20. ܡܘܚܒ̈ܝ، ܐܢܫ̈ܐ ܩܕܝܫ̈ܐ ܘܙܕܝܩ̈ܐ ܡܛܐ ܠܗܘܢ ܠܫܡܝܐ ܒܐܘܪܚܐ ܕܡܘܬܐ. ܣܒܒ ܡܘܬܐ ܩܡ ܫܢܐ ܠܗܘܢ ܡܢ ܐܪܥܐ ܠܫܡܝܐ. ܐܝܢܐ ܡܪܢ ܠܐ ܣܝܩ ܠܗ ܠܫܡܝܐ ܒܐܘܪܚܐ ܕܡܘܬܐ. ܩܡܘ؟ ܣܒܒ ܩܝܡ ܠܗ ܡܢ ܓܘ ܕܡܝ̈ܬܐ. ܐܡܝܪܗܘܢ ܝܗܘܕܝ̈ܐ: ܡܫܝܚܐ ܗܠ ܥܠܡ ܒܬ ܦܐܫ، ܝܥܢܝ ܥܠ ܐܪܥܐ. ܚܙܝܬܘܢ ܠܗ ܓܘ ܝܘܚܢܢ ܩܦܠܐܘܢ 12 ܓܪܓܐ 34. ܡܪܢ ܐܬܐ ܠܗ ܠܐܪܥܐ ܩܕ ܦܪܩ ܗܘܐ ܠܢ ܡܢ ܚܛܝܬܐ. ܘܒܬܪ ܕܡܘܟܡܠ ܠܗ ܠܦܘܪܩܢܢ ܒܨܠܒܬܐ ܘܡܘܬܐ، ܣܝܩ ܠܗ ܠܫܡܝܐ ܡܐܝܟܐ ܕܐܬܐ ܠܗ. ܐܢ ܟܐ ܗܡܢܚ ܕܐܚܢܢ ܡܢ ܒܬܪ ܡܘܬܢ ܒܬ ܐܣܩܚ ܠܫܡܝܐ ܐܝܟܐ ܕܝܠܗ ܡܫܝܚܐ، ܒܣ ܩܡܘܕܝ ܡܫܝܚܐ ܒܬ ܦܐܫ ܥܠ ܐܪܥܐ ܠܥܠܡ؟ ܝܢ ܕܐܟܝ ܒܬ ܐܙܠܚ ܐܚܢܢ ܠܫܡܝܐ ܕܠܐ ܡܫܝܚܐ؟ ܡܪܢ ܣܝܩ ܠܗ ܠܫܡܝܐ ܣܒܒ ܡܢ ܫܡܝܐ ܨܠܐ ܠܗ. ܐܣܘܪܐ ܕܡܪܢ ܝܫܘܥ ܡܫܝܚܐ ܒܫܡܝܐ ܝܠܗ ܒܐܪܒܥܐ ܗܓܬ̈ܐ. ܚܕ، ܗܘ ܝܠܗ ܒܪܘܝܐ ܕܫܡܝܐ. ܬܪܝ، ܨܠܐ ܠܗ ܡܢ ܫܡܝܐ ܒܥܕܢܐ ܕܡܬܓܫܡܢܘܬܐ. ܬܠܬܐ، ܣܝܩ ܠܗ ܠܫܡܝܐ. ܐܪܒܥܐ، ܒܬ ܐܬܐ ܡܢ ܫܡܝܐ ܓܘ ܐܬܝܬܗ ܬܪܝܢܝܬܐ، ܘܗܕܟܐ ܟܐ ܡܘܕܝ ܒܢܘܢ̈ܐ ܕܥܕܬܐ ܩܕܝܫܬܐ ܓܘ ܨܘܪܬܐ ܕܗܝܡܢܘܬܐ، ܘܟܐ ܐܡܪܚ: ܚܕ، ܗܝܡܘܢܐ ܝܘܚ ܒܐܠܗܐ، ܒܒܐ، ܥܒܘܕܐ ܕܟܠܗ ܐܢܝ ܕܦܝܫܝ ܚܙܝܐ ܘܠܐ ܦܝܫܝ ܚܙܝܐ. ܬܪܝ، ܒܘܬ ܚܛܪ ܕܝܢ ܒܢܝ̈ܢܫܐ ܨܠܐ ܠܗ ܡܢ ܫܡܝܐ. ܬܠܬܐ، ܦܝܫܠܗ ܩܒܝܪܐ ܘܩܝܡ ܠܗ ܘܣܩ ܠܗ ܠܫܡܝܐ. ܐܪܒܥܐ، ܗܕܝܪܐ ܝܠܗ ܠܐܬܝܐ ܠܕܝܢܐ ܠܚܝ̈ܐ ܘܠܡܝ̈ܬܐ. ܘܡܪܢ، ܡܘܚܒ̈ܝ، ܐܗܐ ܒܓܢܗ ܓܠܝܐ ܠܗ ܐܝܡܢ ܕܐܡܝܪܗ: ܠܐ ܐܢܫܐ ܣܩ ܠܗ ܠܫܡܝܐ، ܐܠܐ ܗܘ ܕܨܠܐ ܠܗ ܡܢ ܫܡܝܐ، ܒܪܘܢܐ ܕܐܢܫܐ، ܗܘ ܕܝܠܗ ܒܫܡܝܐ. ܝܘܚܢܢ 3، ܓܪܓܐ ܕ13. ܡܪܢ ܣܩ ܠܗ ܠܫܡܝܐ ܡܢ ܣܒܒ ܬܘܡܡ ܠܗ ܦܘܠܚܢܐ ܕܥܠ ܐܪܥܐ. ܣܩ ܠܗ ܠܗܝ ܫܡܝܐ ܕܠܐ ܝܗܘܐ ܦܪܝܫܐ ܡܢܗ ܐܘܦ ܒܥܕܢܐ ܕܡܬܓܫܡܢܘܬܗ ܘܨܠܝܬܗ ܥܠ ܐܪܥܐ. ܙܗܪܝܪ̈ܐ ܕܐܠܗܘܬܗ ܟܐ ܡܠܝ ܠܫܡܝܐ ܘܐܪܥܐ. ܘܐܝܡܢ ܕܨܠܐ ܠܗ ܠܐܪܥܐ، ܗܪ ܒܗܝ ܥܕܢܐ ܓܘ ܫܡܝܐ ܝܗܘܐ. ܘܐܝܡܢ ܕܣܩ ܠܗ ܠܫܡܝܐ، ܗܪ ܒܗܝ ܥܕܢܐ ܥܠ ܐܪܥܐ ܝܗܘܐ. ܣܒܒ ܕܐܟܝ ܕܓܘ ܫܡܝܐ، ܐܘܦ ܒܐܪܥܐ. ܩܡܘܕܝ ܣܩ ܠܗ ܡܪܢ ܠܫܡܝܐ؟ ܡܪܢ ܣܩ ܠܗ ܠܫܡܝܐ، ܡܘܚܒ̈ܝ، ܩܐ ܚܡܫܐ ܗܓܬ̈ܐ، ܣܒܒ̈ܐ. ܚܕ، ܩܕ ܕܒܪܢܫܘܬܗ ܡܩܒܠ ܗܘܐ ܫܘܒܚܐ ܕܐܝܬ ܗܘܐ ܠܗ ܒܐܠܗܘܬܗ ܥܡ ܒܒܐ ܡܢ ܩܕܡ ܟܠܝܗܝ ܥܠܡ̈ܐ. ܬܪܝ، ܩܕ ܡܫܕܪ ܗܘܐ ܪܘܚܐ ܕܩܘܕܫܐ. ܬܠܬܐ، ܩܕ ܡܬܓܒܪ ܗܘܐ ܟܠ ܡܢܕܝ ܒܘܬ ܬܡܡܬܘܬܐ ܕܥܕܬܐ. ܐܪܒܥܐ، ܩܕ ܡܗܕܪ ܗܘܐ ܕܘܟܬܐ ܩܐ ܕܝܢ. ܚܡܫܐ، ܩܕ ܗܘܐ ܗܘܐ ܓܘ ܫܡܝܐ ܓܘܪܐ ܕܟܗܢ̈ܐ ܕܝܢ. ܘܐܗܐ ܒܚܙܝܬܘܢ ܠܗ ܓܘ ܟܬܒܐ ܕܝܘܠܦܢܐ ܡܫܝܚܝܐ، ܩܬܝܩܝܣܡܘܣ، ܦܬܐ ܕ45. ܒܣ ܩܡܘܕܝ ܣܩ ܠܗ ܒܝܘܡܐ ܕܚܡܫܒܫܒܐ ܘܠܐ ܒܚܕ ܝܘܡܐ ܐܚܪܢܐ؟ ܐܢ ܩܪܚ ܓܘ ܬܫܥܝܬܐ ܕܒܪܝܬܐ ܕܒܪܝܬܐ، ܓܘ ܣܦܪܐ ܩܕܡܝܐ ܕܒܪܝܬܐ، ܒܬ ܚܙܚ ܕܝܘܡܐ ܕܚܡܫܒܫܒܐ ܝܠܗ ܗܘ ܝܘܡܐ ܩܕܡܝܐ ܕܒܝܗ ܓܠܒ ܠܗ ܚܕ ܡܢ ܒܪ̈ܝܬܐ ܕܐܠܗܐ ܥܠ ܢܬܘܥܘܬܐ ܐܪܥܢܝܬܐ، ܝܥܢܝ الضغط الجوي. ܣܒܒ ܒܝܘܡܐ ܕܚܡܫܐ ܒܪܐ ܠܗ ܐܠܗܐ ܠܦܪܚܬܐ ܘܐܡܝܪܗ ܒܦܘܡܗ ܩܕܝܫܐ: ܘܦܪܚܐ ܦܪܚܬܐ ܒܪܫ ܐܪܥܐ. ܘܒܐܗܐ ܡܫܪܘܪܐ ܝܗܘܐ ܕܪܘܚܐ ܕܒܪܢܫܐ ܒܬ ܦܪܚܐ ܐܝܟ ܦܪܚܬܐ ܘܡܛܝܐ ܠܫܡܝܐ ܐܝܟܐ ܕܝܠܗ ܡܫܝܚܐ. ܣܒܒ ܒܦܘܡܗ ܩܕܝܫܐ ܐܡܝܪܗ: ܐܝܟܐ ܕܝܘܢ ܐܢܐ، ܐܘܦ ܐܚܬܘܢ ܒܬ ܗܘܝܬܘܢ. ܝܘܚܢܢ 14، ܓܪܓܐ ܕ2 ܘܠ3. ܓܘ ܨܠܘܬܐ ܕܨܦܪܐ ܕܚܕܒܫܒܐ ܕܒܬܪ ܣܘܠܩܐ، ܦܝܫܐ ܝܠܗ ܐܡܝܪܬܐ: ܘܐܣܩ ܥܡܗ ܒܪܙܐ ܠܟܠܗ ܓܒܝܠܬܐ ܐܢܫܝܬܐ. ܝܥܢܝ ܡܘܣܩ ܠܗ ܥܡܗ ܒܣܪ ܠܟܠ ܓܒܝܠܬܐ ܐܢܫܝܬܐ. ܒܚܙܝܬܘܢ ܠܗ ܓܘ ܚܘܕܪܐ ܦܬܐ ܕܬܘ ܪܝܫ ܦܐ ܗܐ. ܒܣ ܡܘܚܒ̈ܝ، ܕܐܟܝ ܒܬ ܐܣܩܚ ܐܝܟܐ ܕܝܠܗ ܡܫܝܚܐ؟ ܒܬ ܐܣܩܚ ܥܠ ܓܘܠܦܢܐ ܕܪܘܚܐ، ܘܒܬ ܓܠܒܚ ܠܢܬܘܥܘܬܐ ܐܪܥܢܝܬܐ، ܝܥܢܝ ܒܬ ܓܠܒܚ ܥܠ ضغط الجوي ܐܝܢܐ ܗܘ ܕܠܝܬ ܠܗ ܗܝܡܢܘܬܐ ܒܬ ܦܐܫ ܥܠ ܐܪܥܐ، ܣܒܒ ܦܓܪܐ ܗܘܠܢܝܐ مادي ܠܐ ܡܨܐ ܠܣܩܐ ܠܫܡܝܐ. ܡܘܚܒ̈ܝ، ܡܪܢ ܓܘ ܫܡܝܐ ܟܐ ܝܗܒܠ ܩܐ ܒܒܐ ܨܘܪܬܐ كامل ܘܕܟܝܬܐ ܕܒܪܢܫܐ، ܡܢ ܒܬܪ ܕܦܝܫܐ ܝܗܘܐ ܡܘܚܪܒܐ ܒܚܛܝܬܐ ܕܐܕܡ ܩܕܡܝܐ. ܕܐܟܝ ܕܐܡܝܪܗ ܦܘܠܘܣ ܫܠܝܚܐ ܓܘ ܥܒܪ̈ܝܐ ܩܦܠܐܘܢ 7 ܓܪܓܐ ܕ26، ܣܒܒ ܐܝܟ ܕܐܗܐ ܓܘܪܐ ܕܟܗܢ̈ܐ ܚܫܝܚܐ ܝܗܘܐ ܐܠܢ، ܕܟܝܐ، ܕܠܐ ܒܝܫܘܬܐ، ܕܠܐ ܡܘܡܐ، ܦܪܝܫܐ ܡܢ ܚܛܝ̈ܐ ܘܡܘܪܡܐ ܠܥܠܠ ܡܢ ܫܡܝܐ. ܡܘܚܒ̈ܝ، ܡܪܢ ܣܩܠܗ ܠܫܡܝܐ ܩܕ ܡܗܕܪ ܕܘܟܐ ܩܐ ܕܝܢ. ܕܠܐ ܫܟ، ܪܝܓܐ ܟܐ ܡܗܕܪ ܕܘܟܐ ܩܐ ܡܪܗ. ܐܝܢܐ ܓܘ ܕܐܗܐ ܣܘܠܩܐ ܒܚܙܝܐ ܝܘܚ ܕܡܪܢ ܡܗܕܘܪܐ ܝܠܗ ܕܘܟܐ ܩܐ ܪ̈ܓܘܬܗ. ܗܪ ܐܝܟ ܕܥܒܝܕ ܠܗ ܒܚܡܫܒܫܒܐ ܕܦܨܚܐ، ܐܝܡܢ ܕܚܘܠܠ ܠܗ ܐܩܠܬ̈ܐ ܕܬܠܡܝ̈ܕܗ. ܡܪܢ ܠܐ ܐܡܝܪܗ: ܐܢܐ ܒܪܚܫܐ ܝܘܢ ܒܚܝܠܐ ܕܐܠܗܝ ܝܢ ܒܒܝ. ܠܐ، ܐܠܐ ܐܡܝܪܗ: ܐܢܐ ܒܪܚܫܐ ܝܘܢ. ܘܒܐܗܐ ܡܕܘܥܐ ܝܗܘܐ ܕܐܠܗܐ ܝܗܘܐ ܘܐܝܬ ܗܘܐ ܠܗ ܫܘܠܛܢܐ. ܘܟܡܐ ܒܣܡܬܐ ܡܘܚܒ̈ܝ ܒܬ ܗܘܝܐ ܗܝ ܕܘܟܐ ܕܡܪܢ ܒܓܢܗ ܒܬ ܡܗܕܪ ܠܗ ܩܬܢ، ܘܟܐ ܒܘ ܩܐ ܕܗܘ ܕܡܛܐ ܠܬܡܐ. ܕܐܟܝ ܕܐܡܝܪܗ ܫܠܝܚܐ ܓܘ 2 ܩܘܪ̈ܢܬܝܐ ܩܦܠܐܘܢ 5 ܓܪܓܐ ܕ1: ܣܒܒ ܒܝܕܥܝܐ ܝܘܚ ܕܐܢ ܒܝܬܢ ܕܒܐܪܥܐ، ܐܗܐ ܡܫܟܢܐ، ܦܐܫ ܣܬܝܪܐ، ܐܝܢܐ ܐܝܬܠܢ ܒܢܝܢܐ ܕܡܢ ܐܠܗܐ، ܒܝܬܐ ܕܠܐ ܦܘܠܚܢܐ ܕܐܝܕܬ̈ܐ ܒܫܡܝܐ ܠܥܠܡ. ܡܘܚܒ̈ܝ، ܡܪܢ ܣܩܠܗ ܠܫܡܝܐ ܩܕ ܡܪܡ ܠܒܘ̈ܬܢ ܘܪܥܝܢܢ ܠܫܡܝܐ. ܣܩܠܗ ܘܬܒܠܗ ܡܢ ܝܡܝܢܐ ܕܒܒܐ، ܕܐܟܝ ܕܩܡ ܚܙܐ ܠܗ ܐܣܛܦܢܘܣ ܡܫܡܫܢܐ ܒܥܕܢܐ ܕܣܗܕܘܬܗ. ܡܪܢ ܓܘ ܡܬܓܫܡܢܘܬܗ ܨܠܐ ܠܗ ܡܢ ܫܘܒܚܐ ܘܐܝܩܪܐ ܕܐܝܬ ܗܘܐ ܠܗ، ܘܓܘ ܣܘܠܩܗ ܕܥܪܗ ܠܗܘ ܫܘܒܚܐ ܘܐܝܩܪܐ. ܐܡܝܪܗ ܡܪܝܐ ܠܡܪܝ: ܬܘܒ ܠܝܡܝܢܝ ܗܠ ܕܡܬܒܢ ܕܫܡܢܘܟ ܟܘܫܐ ܠܐܩܠܘܟ. ܗܕܟܐ، ܡܘܚܒ̈ܝ، ܒܘܬ ܐܢܢܩܝܘܬܐ ܕܐܗܐ ܗܡܙܡܬܐ ܕܢܒܝܘܬܐ، ܐܝܬܠܗ ܐܣܘܪܐ ܒܣܘܠܩܐ ܕܡܪܢ، ܝܥܢܝ ܐܗܐ ܗܡܙܡܬܐ ܕܐܝܬܠܗ ܐܣܘܪܐ ܒܣܘܠܩܐ ܕܡܪܢ، ܦܝܫܠܗ ܡܘܕܟܪܬܐ ܐܫܬܐ ܓܗ̈ܐ ܓܘ ܟܬܒܐ ܩܕܝܫܐ. ܒܚܙܝܬܘܢ ܠܗ ܓܘ ܡܙܡܘܪܐ ܕ110 ܓܪܓܐ ܕ1، ܓܘ ܡܬܝ 22 ܓܪܓܐ ܕ44، ܓܘ ܡܪܩܘܣ 12 ܓܪܓܐ ܕ36، ܓܘ ܠܘܩܐ 20 ܓܪܓܐ ܕ42، ܓܘ ܦܪܟܣܝܣ 2 ܓܪܓܐ ܕ34، ܘܓܘ ܥܒܪ̈ܝܐ ܩܦܠܐܘܢ 11 ܓܪܓܐ ܕ13. ܦܝܫܠܗ ܡܘܕܟܪܬܐ ܐܫܬܐ ܓܗ̈ܐ. ܘܒܘܬ ܕܐܗܐ ܥܐܕܐ ܕܣܘܠܩܐ ܓܘ ܣܘܪܓܕܐ ܕܥܕܬܐ ܟܐ ܢܦܠ ܒܫܒܘܥܐ ܕܐܫܬܐ ܕܩܝܡܬܐ. ܩܡܘ؟ ܓܘ ܫܒܘܥܐ ܕܩܝܡܬܐ ܥܕܬܐ ܘܒܢܘܢ̈ܗ ܟܐ ܡܙܝܚܝ ܒܩܝܡܬܐ ܕܡܪܢ، ܘܟܐ ܡܗܕܪܝ ܓܢܝܗܝ ܠܙܝܘܚܐ ܒܣܘܠܩܐ ܕܡܪܢ، ܩܕ ܒܚܘܬܡܐ ܕܚܝܝܗܝ ܐܣܩܝ ܥܡܗ ܠܫܡܝܐ. ܘܒܘܬ ܕܐܗܐ ܐܒܗ̈ܬܢ ܟܐ ܡܣܩܠܝ ܗܘܘ ܠܒܢܬ̈ܐ ܙܥܘܪ̈ܐ ܒܠܒܫܬܐ ܕܟܠܘܢܝܬ̈ܐ، ܘܚܕܪܝ ܗܘܘ ܠܒܬܘ̈ܬܐ ܠܝܛܝܐ ܒܬܪ ܚܬܢܐ، ܘܒܙܡܪܐ ܙܡܪܬܐ ܕܣܘܠܩܐ. ܡܘܕܝ ܒܝܠܦܚ ܡܘܚܒ̈ܝ ܐܚܢܢ ܐܕܝܘܡ ܡܢ ܕܐܗܐ ܛܘܦܣܐ؟ ܒܝܠܦܐ ܝܘܚ ܩܕ ܐܘܦ ܐܚܢܢ ܐܢ ܛܥܝܚ ܒܬܪ ܡܫܝܚܐ ܚܬܢܐ ܫܪܝܪܐ، ܓܪܓ ܗܘܝܐ ܠܒܫܬܢ ܦܓܪܢܝܬܐ ܕܟܝܬܐ ܘܬܡܝܙ ܒܓܘܢܐ ܚܘܪܐ. ܓܪܓ ܗܘܚ ܐܝܟ ܒܢܬ̈ܐ ܬܦܝܠ̈ܐ ܙܥܘܪ̈ܐ، ܕܟܝ̈ܐ ܡܢ ܠܒܐ، ܕܟܝ̈ܐ ܕܪܥܝܢܐ، ܨܦܝ̈ܐ ܒܗܝܡܢܘܬܐ ܩܕ ܡܫܟܚܚ ܠܗ. ܣܘܠܩܐ ܕܡܪܢ، ܡܘܚܒ̈ܝ، ܠܫܡܝܐ، ܚܩܪܐ ܝܠܗ ܘܐܝܩܪܐ ܩܐ ܟܠܗ ܓܢܣܐ ܕܒܢܝ̈ܢܫܐ. ܣܒܒ ܡܪܢ ܒܣܘܠܩܗ ܡܝܘܩܪܗ ܠܦܓܪܐ ܐܢܫܝܐ ܒܐܪܒܥܐ ܪܗܛ̈ܐ. ܚܕ، ܐܝܡܢ ܕܩܡ ܒܪܐ ܠܗ. ܬܪܝ، ܐܝܡܢ ܕܫܩܠ ܠܗ ܦܓܪܐ ܐܝܟ ܓܘܫܡܢ. ܬܠܬܐ، ܐܝܡܢ ܕܡܘܩܡ ܠܗ ܡܢ ܓܘ ܕܡܝ̈ܬܐ. ܐܪܒܥܐ، ܐܝܡܢ ܕܡܘܣܩ ܠܗ ܠܫܡܝܐ. ܘܩܕܡ ܝܩܪܬܐ ܒܘܫ ܙܘܕܐ ܕܐܗܐ ܦܓܪܐ، ܡܪܢ ܒܬ ܢܛܪ ܠܥܠܡ. ܘܗܠ ܐܟܐ ܠܫܢܝ ܒܫܬܩܐ ܝܠܗ ܠܗܡܙܘܡܐ ܒܘܫ ܙܘܕܐ. ܣܘܠܩܐ ܕܡܪܢ ܗܘܐ ܒܪܝܟܐ ܥܠ ܟܠܘܟܘܢ. ܢܛܪ ܠܘܟܘܢ، ܚܡܝ ܠܘܟܘܢ، ܡܪܚܩ ܠܘܟܘܢ ܡܢ ܕܐܗܐ ܡܪܥܐ ܣܗܡܢܐ، ܘܒܗܝܡܢܘܬܐ ܡܟܟܒܢܝܬܘܢ ܡܘܚܒ̈ܝ، ܐܝܢ ܝܠܗ ܡܛܠܐ ܕܒܬ ܦܪܩܐ ܠܘܟܘܢ ܡܢ ܚܫ̈ܐ ܘܥܝܩܘܝܬ̈ܐ ܘܡܪܥܐ. ܐܝܢ ܘܐܡܝܢ.